हाय हेलो नमस्कार मु लिजा आपण मन स्वागत करुच्ची मोर चैनल को। मो चैनल टी ना है लिजा ओडिया ब्लॉग्स एंड किचन। बर्तमान टाइम से 10टा बजला आज है सावित्री गाधे गाधे जस्ट के रेडी चलते वीडियो आगू देखु वीडियो आगू बढ़िया। आज सावित्री समस्त ढेर सारा अभिनंदन शुभेच्छा। समस्ते सावित्री करेंगे नुआ लुगा पिंधे मोर भी आसी आज पिंधि ए पूजा पूजी हम ये रोसे घरे मुझे रोसे कर भात है डाली आड़ बसई दी प्रेसर डाली टे आड़ बता टे करदेवि आंब अच्छी सब खाईदे। आम तो बो मु खाइबुन ये तो ऑफिस पलि चलतु सत्यवान आमर ऑफिस पलि चलतु केमती कौन पूजा पूजी होची वीडियो रे आगु रुहतु देखिए। और जदि भल लगे निहत लाइक करदे शेयर करदे और सब्सक्राइब करदे। चलतु देखा लुगापटा आसी पूजा पूजी सरले पिंधा पिंधि हम अलता फलता लगेगा चूड़ी भी पिंधिनी कल तो गुरुवार होता आज पिंधा हम। चलतु नुनु आज सावित्री करी बोली सकाळु गाधी सारे नुनु तोर सावित्री हाँ मैगी खाई सावित्री करुच्ची नुनु। पुआ पिला कौन करती झील पिला करती ना हाँ कौन कौचु चाह टे तू करू सावित्री सकाळु गाधे पाधे कला पाउडर लगे मैगी खाई सावित्री होची ना हो खाईदे ओषा बो हाँ हाँ खाईदियो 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 काकड़ी साड़ी की बस ये तो गोटे कैमेरा करुच्ची आ हाँ हाँ मु गाड़ी पूजा करदेबी ना नेबू रखी तले व्यस्त होना। तोर आज को सावित्री पूजा हो काली पूजा हो नहीं नहीं तार आज हो ना कंप्लीट हो सेमती समति के हाथ रे काच लगी था सेमती समस्त थांतु लक्ष लक्ष कच्चा शंका सिंदूर साड़ी साड़ी चाड़ शंका सिंदूर ना नहीं कि दुकान जहाँ में काली मुझे देखी काली मार्केट भिड़ सब बेले तो भिड़ केतने आसी जो बड़ बड़ बिल्डिंग रे कि लोक रोना बेसी तारिणी ढे माड़ हाँ जहाँ भी जहाँ काम कर सब सब बड़ बढ़िया पाट फाट धरी से नौ लेहेंगाटे धरी आ बड़ दुकान जाऊना से जिन 5-7 से 15,000 शोरूम में नहीं कहीं जी से दुकान सब मांदा करदेला तारिणी Sorry,
ହଉଲୋ ମା ଆମେ ଯେତୋଟି ପୂଜା କରୁଛେ ଦୁନିଆବାସୀ ସମସ୍ତେ ସାବିତ୍ରୀ ଭଲରେ ରଖେ ପୂଜା ପୂଜି ଭଲ ବାଉଳା ତାଳ କରିବେନି ମୁଁ ଗୋଟି ଗୋଟିକି ସିନ୍ଦୁର ଶଙ୍କା ଦେଇଦେଇ ସମୁଦି ନବ ସାନ ମା କିଛି ଖାଇନଥିବ ତୁ ଖାଇବୁ ଆମର ଏଠି ମୁଗ ନଡ଼ିଆ ସବୁ ସଜଡ଼ା ହେଇଛି ଚକଟା ହେଇକି ଖିଆ ହବ ଆଉ ଇଏ ରହିଲା ଆମର ଲେମ୍ବୁ ଅଦା ଲଙ୍କା ପାଣି ହେବ ଖିଆ ହବ ଲଙ୍କା ଲେମ୍ବୁ ଅଦା ଲଙ୍କା ବର୍ତ୍ତମାନ ଟାଇମ୍ ଆସି 2ଟା ବାଜିଲାଣି ଆଉ ପୂଜାପୂଜି ସରିଲା ପରେ ଲୁଗା ଏଠି ପିନ୍ଧି ସାରିଲାଣି ମୁଁ ଏ ଲୁଗାଟା ଆସିଥିଲା ଆଉ ଏ ଚୁଡ଼ି ଆସିଥିଲା ତାକୁ ପିନ୍ଧିଦେଇଛି ଆଉ ଟିକେ ସଜବାଜ ହେଇଛି ଚାଲନ୍ତୁ ଏବେ ତଳକୁ ଯିବା ସମସ୍ତଙ୍କୁ ମୁଣ୍ଡିଆ ମାରିଦେଇକି ଆସିବି ତାପରେ ଆମେ ସମସ୍ତେ କାକି ଏକା ବସି ସାଙ୍ଗ ହେଇକି ମୁଗ ନଡ଼ିଆ ସାଙ୍ଗ ହେଇକି ଖାଇବୁ ତାପରେ ହେବା ଆଉ ପୁଅ ବି ଖାଇସାରିଲାଣି ପୂଜାପୂଜି ହେଲାବେଳେ ତାକୁ ଖୁଆଇ ଦେଇଥିଲି ଆଉ ସମସ୍ତେ ଖାଇସାରିଲାଣି ଆଉ ମାମା ତ ନାହାନ୍ତି ମାମା ଆସିଲେ ଖାଇବେ ମୁଁ ଯାଉଛି ଏବେ ଲଗାଲଗି କରିସାରିଲାଣି ଏଠି ବି ଅଳତା ପିନ୍ଧିଦେଇଛି ଆଉ ଅଳତା ଲଗାଇ ଦେଇଛି ସଜବାଜ ହେଇଯାଇଛି ଚୁଡ଼ି ଆଉ ଶଙ୍ଖା ସବୁ ପିନ୍ଧିଦେଇଛି ଆଉ ଚାଲନ୍ତୁ ଯିବା ତଳକୁ ସମସ୍ତଙ୍କୁ ଏବେ ଅଳତା ଲଗାଇଦେବି ତାପରେ ନା ସମସ୍ତଙ୍କୁ ଅଳତା ଲଗାଇ ସାରିଲାଣି ତାପରେ ମୁଁ ଲଗାଇଲି ଆଉ ଲୁଗାପଟା ପିନ୍ଧି ସାରିଲାଣି ଆଉ ଚାଲନ୍ତୁ ଯିବା ସମସ୍ତେ ମୁଣ୍ଡିଆ ମାରିଦେବା ସେପଟକୁ ଯିବି ମା ହେରିକା ମୁଣ୍ଡିଆ ମାରିକି ଆସିବି ତାପରେ ଆସିଲେ ଆମେ ଖାଇବୁ ତାପରେ ଦେଖିବା ଆଗକୁ କ'ଣ ହେଉଛି ଆଉ ଚାଲ ଯିବା କେମିତି ଲାଗୁଛି ଲୁଗାଟା କମେଣ୍ଟରେ କହିବେ ବର୍ତ୍ତମାନ ଟାଇମ୍ ଆସି ସନ୍ଧ୍ୟା 6ଟା ହେଲାଣି ଆମର ଏଠି ଛାତ ଉପରେ ପକୋଡ଼ି ପାଟି ଚାଲିଛି ନୁନୁ ହାଇ କଲୁ ନୁନୁ ଟ୍ୟୁସନରୁ ପଳେଇ ଆସିଲାଣି ପକୋଡ଼ି ପାଟି ମାମା ଏଠି ବସି ଖାଇଲାଣି ମାମା ସିପୁନୁ ପୁଅ ମୁଁ ତ ଖାଇବି ମୋର ଆଜି ସାବିତ୍ରୀ ଅନ୍ଧାର ପୁରା ବର୍ଷା ଉଠେଇଛି ଅନ୍ଧାର ଦେଖାଯାଉନି ଆମେ ଛାତ ଉପରେ ବସିଛୁ ପକୋଡ଼ି ଖିଆ ଚାଲିଛି ଆଉ ପକୋଡ଼ି ଟମାଟୋ ସସ୍ ଲଙ୍କା ଚୋବେଇ ଯାଉଛନ୍ତି ଆଉ ମୋ ଆଗରେ ଆଉ ବର୍ତ୍ତମାନ ଟାଇମ୍ ଆସିଛି 9ଟା ବାଜିଲାଣି ଆଉ ଏବେ ମୁଁ ଭିଡ଼ିଓଟା ଏଣ୍ଡ କରିଦେବା ଆଉ ପଖାଳ ହେଇଥିଲା ଆଉ ସମସ୍ତେ ଖାଇସାରିଲେଣି ଆଉ ଚାଲନ୍ତୁ ଭିଡ଼ିଓ ଏଇଠି ଏଣ୍ଡ କରିଦେଉଛି ପୁଣି ଦେଖା ହେବ ଆଉ ନେକ୍ସଟ ବ୍ଲଗ୍ରେ ସେ ପର୍ଯ୍ୟନ୍ତ ମୋ ଭିଡ଼ିଓ ଦେଖୁଥାନ୍ତୁ ଆଉ ମୋ ଭିଡ଼ିଓକୁ ଲାଇକ୍ ସେୟାର କମେଣ୍ଟ ଆଉ ସବସ୍କ୍ରାଇବ୍ କରନ୍ତୁ ମୁଁ କ'ଣ କହୁଛି କ'ଣ କହୁଛି କହିଦେବୁ ସାରେ ଆଉ ପୁଅ ଶୋଇଛନ୍ତି ଆଉ ସେ ଶୋଇଲେଣି ତ ସେଇଥିପାଇଁ କହୁଛି ଆଉ ଶୋଇପଡ଼ିଲେଣି ଆଉ ଚାଲନ୍ତୁ ରହିଲି ନମସ୍କାର ଗୁଡ୍ ନାଇଟ୍।